ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པས། ཐོག་མར་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ག་ཟུག་ཡིན་ད་ང་དང་ཐུན་དྲུག་བླ་མའི་རྣལ་འབྱོར་རི་ནང་ནས། བླ་མ་རྡོ་རྗེ་འཆང་ཁྱད་མ་ནེ་མེད་ཁན་ནི་ཚུལ་ལ་གསལ་བཏབ་ཅེས་སི་ཐོག་པའི་ཁ་ནས། མདང་མདུན་གྱི་ནམ་མཁར་ཡིད་འཕྲོག་རིན་ཆེན་ཁྲི། ཆུ་སྐྱེས་ཉི་ཟླ་རྒྱས་པའི་དཀྱིལ་འཁོར་སྟེང་། རྩ་བའི་བླ་མ་ཁྱབ་བདག་རྡོ་རྗེ་འཆང་། སྐུ་མདོག་སྔོན་པོ་ཞལ་གཅིག་ཕྱག་གཉིས་ཀྱིས། རྡོར་དྲིལ་བཟུང་ནས་རང་འདྲའི་ཡུམ་ལ་འཁྱུད། ཞུ་ཁན་ཚགས་པ་ཞིག་ག་མང་ཉུང་ཅིག་ཞུས་ཏེ་ནོག། དེ་རིང་དེ་ནས་ཐུར་ལ་ཞུ་ན། མཚན་དཔེའི་གཟི་འབར་རིན་ཆེན་རྒྱན་མང་འཛིན། ཡིད་འཕྲོག་ལྷ་མཛེས་གོས་ཀྱི་ན་བཟའ་ཅན། དྲན་པ་ཙམ་གྱིས་གདུང་བ་ཀུན་སེལ་ཅིང་། སྐྱབས་མཆོག་མ་ལུས་འདུས་པའི་བདག་ཉིད་དུ། གསུང་བ་མཛད་དེ་འདུག་པ། ད་ཀ་བོ་ང་དང་མདང་བླ་མ་རྡོ་རྗེ་འཆང་ཡབ་ཡུམ་ཡལ་སྦྱོར། ཡབ་ཡུམ་གཉིས་ཀའང་ཁྱེར་ཏེ་ན་ཁྱད་མ་ནེ་མེད་ཁན་ནི་ཚུལ་ལ། སྐུ་ཆེ་ཆུང་གི་ཁྱད་ཡོད་ན་ཡང་སྐུའི་ཡོན་ཏན་དང་། དེ་ན་ཙོགས་སྐུ་མདོག་དང་། དེ་ཚང་མའི་ནང་ཁྱད་མང་པོ་ཞིག་ཅང་གང་མེད་པ་ཁྱད་ཙོགས་སེ་ནོག་མོལ་ཏེ་ཧ་ལས་ཅི་ཚང་མའི་ནང་ང་བཟོབས་ས་ནོག་མོལ་ལེན་ཅིག་ནང་། ད་དེ་རིང་ང་དང་སྐུའི་ཡོན་ཏན་པོ་ཡིན་ནོག། དེ་ཙོགས་སི་སྐུ་ལ་ཡོན་ཏན་ག་ཙོགས་ཡོན་ཏན་ཅིག་ཡོད་ཀྱག་ཞུ་ན། མཚན་དཔེའི་གཟི་འབར་རིན་ཆེན་རྒྱན་མང་འཛིན་གསུང་ཁན་ནི་སྐུའི་ཡོན་ཏན་ཅིག་ཡིན་ནོག་ཡ་ལེ། ག་ཟུག་གི་ང་དང་སྐུ་ལ་ལོངས་སྐུའི་ཆ་བྱད་ཅན་ཞུ་ནོག་ནམ་རྒྱུན་དུ། ཅི་ཞུ་ན་རྒྱན་དང་ཆ་ལུགས་ཕྱག་མཚན། དེ་ན་ན་རྒྱན་ཆ་ལུགས་རྣམས་སུ་ཡོད་ཁན་བེ་ཇ་སེ། དེ་བོ་ལ་ལོངས་སྐུའི་ཆ་བྱད་ཅན་ཞུ་ནོག། ད་དེ་ན་ནང་ང་དང་ཨིན་ན་ཟུག་གི་སངས་རྒྱས་ཚང་མའི་ཡོན་ཏན་ནི་ནང་ནས། མཚན་བཟང་པོ་32ནང་དཔེ་བྱད་བཟང་པོ་80ཡི་ཡོན་ཏན་རང་བཞིན་ཅན་ཡིན་མོལ་ལ་ནོག་ཅིག། ད་དེ་ན་ནང་ད་ན་གཟི་འབར་ཞུ་ཡན་ཆ་ན་མཉམ་པོ་ཧ་ལས་པའི་གཟི་བརྗིད་མ་ནེ་ཆེན་མོ་ཅན། ཀ་བོ་ང་དང་ཙམ་ཅིག་གི་རང་ངི་དད་པ་ནང་དག་སྣང་ངི་ཡོན་ཏན་ཅིག་མཇལ་ཐུབ་པ་ཡོད་ནའང་དེ་ཡོན་ཏན་པོ་ལ་ཚར་ཆེ་ཆེ་ཞིག་ནང་དེ་ཡོན་ཏན་ནི་རང་བཞིན་པོ་ལ་ངོམ་ཆེ་ཆེ་ཞིག་མ་ནེ་མེད་པ། གཟི་བརྗིད་ཧ་ལས་པའི་གཟི་བརྗིད་ཆེན་མོ་ཅན་ནི་སྐུ་ཡོད་མོལ་ལ་ནོག་ག། དེ་ནང་ནའང་མཚན་དཔེའི་ཡོན་ཏན་ཀུན་འོད་ཟེར་རི་རང་བཞིན་ཅན་ནི་ཚུལ་ལ་ད་ན་སྣང་བ་སྣ་ཚོགས་པ་དེ་ཟུག་མཇལ་རྒྱུ་ཡོད་མོལ་ལ་ནོག། དེ་མ་ཚད་པའི་དེ་ཙོགས་སི་སྐུ་ཨ་ད་ན་དམིགས་བསལ་བཅོས་ཏེ་རིན་པོ་ཆེའི་རྒྱན། རྒྱན་མང་འཛིན་ཞུ་ན་མཉམ་པོ་རྒྱན་མ་མང་པོ་བསྣམས་ཏེ་ཡོད་མོལ་ལ་ནོག། ད་རིན་པོ་ཆེའི་རྒྱན་ཞུ་ཅེ་ན་མཉམ་པོ་རིན་པོ་ཆེའི་རྒྱན་པོ་ལ་སྣ་ཁ་བརྒྱད་ཙམ་ཅིག་ཡོང་ནོག་ཧ་ལ་ལེ། ཀ་བོ་དབུ་ལ་དབུ་རྒྱན། དེ་ན་ཙོགས་སྙན་ལ་སྙན་རྒྱན་གཉིས། མགུལ་ལ་མགུལ་རྒྱན་ནང་གསུམ། དེ་ན་ཙོགས་དཔུང་པ་དཔུང་རྒྱན་ནང་བཞི། དེ་ན་དོ་ཤལ་ནང་ལྔ། དོ་ཤལ་ཞུ་ཁན་པོ་ཨིན་ན་ཟུག་ང་དང་དག་ས་ཟིལ་ཟིལ་ལ་བུ་ཅ་ཅན་ནི་རྒྱན་ནི་རིགས་ཙོགས་ཀུན་ཀྱང་ཡ་ལེ། ད་ན་ཕྱག་གདུབ་ནང་དྲུག། སོར་གདུབ་ནང་བདུན། ཞབས་གདུབ་ནང་བརྒྱད། ད་དེ་ཙོགས་སི་རིན་པོ་ཆེའི་རྒྱན་བརྒྱད་སྣ་ཁ་མ་མང་པོའི་ནང་ང་རིན་པོ་ཆེའི་རྒྱན་བརྒྱད་དེ་ཚུལ་ལ་བསྣམས་ཏེ་ཡོད་པིན། དེ་བོའང་ཁྱེར་ཏེ་ན་ཡབ་ཡུམ་གཉིས་ཀ་ཙོགས་ཡིན་ནོག། རྒྱན་ཆ་བོ་ཙོགས་བསྣམས་ཏེ་ཡོད་མོལ་ལ་ནོག། རྒྱན་མང་འཛིན་མོལ་ཏེ། ད་དེ་ཙོགས་སི་ཡབ་ཡུམ་ཡལ་སྦྱོར་ཅན་ནི་བླ་མ་རྡོ་རྗེ་འཆང་པོ་ཁྱེར་ཏེ་ན་ཡིད་འཕྲོག་ལྷ་མཛེས་གོས་ཀྱི་ན་བཟའ་ཅན་མོལ་ཏེ་འདུག་པ། ད་མཇལ་ལ་ཙམ་ཞིག་ཧ་ལས་པའི་ང་དང་ཡིད་དབང་འཕྲོག་ཅེས་ཅན། སེམས་པ་ཤོར་ཅེས་ཅན། དང་བ་མ་ནེ་རང་བཞིན་ནི་ཁོ་རང་སེམས་ནང་ནེ་ཡོང་ཏང་ཅེས་ཅན་དེ་ཟུག་ཡོད་མོལ་ནོག། ད་ དེ་ཙོགས་སི་སྐུའང་ཁེ་ཏེ་ན་ང་དང་སྐུའི་ན་བཟའ་རྣམས་ཟེར་དུ་ནོག་པ་ལེ། སྐུའི་ན་བཟའ་ཀུན་ལན་ཚྭའི་གོས་ཀྱི་ན་བཟའ་ཅན་ཟེར་ཏེ་གསུངས་པ་ཟེར་ཏེ་འདུག་པ། དཔེར་ན་ང་དང་དག་ས་ཁྲུས་གསོལ་ཀུན་ནི་ནང་ང་སྲབ་འཇམ་ཡངས་པ་ལྷ་ཡི་གོས་གསུངས་པ་མཛད་མཁན་ཙོགས་ལ། ད་ན་ལན་ཚྭ་སི་གོས་ཞུ་ན་དོན་དག་པོ་ཁེ་ཏེ་ན་ལྷ་ཡི་ན་བཟའ་བསྣམས་ཏེ་ཡོད་མོལ་ལ་ནོག་ཧ། དཔེར་ན་ང་དང་ཀ་ཤི་ཀ་ཡི་གོས་ཟེར་ར་ཙོགས་ཡོང་ནོག་པ་ལེ། འོ་དེ་ཙོགས་པ། མ་ནི་ཧ་ལས་པའི་སྲབ་པོ་ཡོད་མོལ་ལ་ནོག། ཡང་དེ་ཙོགས་པ་སྲབ་སྲབ་ཡིན་ན་ངོས་ལ་མ་ནི་འཇམ་པོ་ཡིན་མཁན། ད་ན་མ་ནི་རིང་མོ་ནང་འཐེན་དགོས་ཤེས་ན་ཙམ་ཞིག་འཐེན་ནང་འཐེན་ཉན་ཆོད་མཁན། ཐུང་ངུ་ནི་ནང་ང་ལྟབ་དགོས་ཤེས་ན་མ་ནི་ང་དང་སེན་མོའི་ཚད་ཙོགས་པ་ཐུང་ཅིག་ནང་ལྟབ་ཉན་ཆེ་ཅན། ཡང་དེ་ཙོགས་པའི་གོས་ཀུན་ནང་ཀའོ་ང་དང་དབྱར་ལ་དེ་ཙོགས་པའི་གོས་ཀུན་ནི་ང་དང་བསིལ་མོ་བཏང་ཐུབ་མཁན། དགུན་ལ་དེ་ཙོགས་པའི་གོས་ཀུན་ནི་དྲོན་མོ་བཏང་ཐུབ་མཁན། ཡང་མ་ཚད་པའི་ད་ན་དེ་གོས་པོ་བསྣམས་ཏེ་ཡོད་ད་ཅིག་ནང་སྐུ་ལུས་སི་ནང་འོ་ཚང་མ་ད་ན་དེ་གོས་པོ་མ་ནི་བསྣམས་ཏེ་ཡོད་དེ་ཅིག་ནང་སྐུ་ལུས་སི་ཚང་མ་གོས་སི་ཕི་ལོག་ནི་སྐུ་ལུས་སི་སྐུ་གཟུགས་ཀྱི་བཟོ་ལྟ་མདོག་ག་ཟུག་གི་ནང་དེ་ཚང་མ་མཇལ་ཐུབ་རྒྱུ་ཡོད་མཁན། འོ་དེ་ཟུག་ཡོད་དེ་མོལ་ལ་ནོག། ད་གསུངས་པ་སང་སྲབ་འཇམ་ཡངས་པ་ལྷ་ཡི་གོས་ཞུ་མཁན་ནི་ད་དེ་ཙོགས་པའི་ན་བཟའ་བསྣམས་ཏེ་ཡོད་མོལ་ལ་ནོག། སྐུ་གཟུགས་པོའི་ཁ། གོས་ཀྱི་ན་བཟའ་ཅན། དྲན་པ་ཙམ་གྱིས་གདུང་བ་ཀུན་སེལ་ཅིང་གསུངས་པ་མཛད་དེ་འདུག་པ། ད་དེ་བླ་མ་ཡབ་ཡུམ་པོ་ཡིན་ནོག་དྲན་ཅེས་པོ། དག་ས་འོ་དེ་ང་དང་སྐུ་མཚན་དཔེ་རྒྱན་ཡོད་མཁན། རིན་པོ་ཆེ་རྒྱན་སྣ་ཚོགས་བསྣམས་ཏེ་ཡོད་མཁན། ཡིད་དབང་འཕྲོག་བྱེད་ཅན་ལན་ཚྭ་སི་གོས་བསྣམས་ཏེ་ཡོད་མཁན་ནི་སྐུ་ཁེ་ཏེ་ན་ཡབ་ཡུམ་ཞལ་སྦྱོར་རི་སྐུ་ཡིན་ནོག་པ། དེ་ཡབ་ཡུམ་ཞལ་སྦྱོར་རི་སྐུ་ང་དང་རང་ངི་ཡིད་དེ་ནང་སྐུ་ཨ་དྲན་པ་དེ་ན་རང་ང་དྲན་ན་ཙམ་ཞིག་གིས་མོལ་ཏེ་ནོག་ད། གདུང་བ་ཀུན་སེལ་ཅིང་ཟེར་ཏེ་གསུངས་པ་མཛད་དེ་འདུག་པ། གདུང་བ་ཅི་ནོག་ཞུ་ན་སྡུག་བསྔལ་ཡིན་ནོག་ཡ། སེམས་གདུང་བ་ཞུས་ཏེ་སེམས་ནང་སྐྱིད་པོ་མེད་མཁན། འོ་ད་སེམས་ནང་ནས་སྐྱིད་པོ་མེད་མཁན་བོའང་ཀ་ང་དང་མིའི་རིགས་ཅན་གཅིག་པོ་ཙམ་མ་ཡིན་པ། རང་གི་ད་སེམས་སི་སྡུག་བསྔལ་བོ་ལ་དེ་ན་སྡུག་བསྔལ་མ་སྣ་ཚོགས་ཡོད་ནོག། དཔེར་ན་ང་དང་སེམས་ཅན་ངན་སོང་ངི་གནས་ལ་ཡོད་མཁན་ནི་སྡུག་བསྔལ། དེ་ན་ངན་སོང་ནས་ང་དང་མཐོ་རིས་སི་ནང་ཡོད་མཁན་ནི་སྡུག་བསྔལ། དོན་དག་པོ་འཁོར་བ་སྤྱི་དང་བྱེ་བྲག་ཞུ་ནོག་པ་ནམ་རྒྱུན་དེ་སྡུག་བསྔལ། དེ་ན་འཁོར་བ་ནས་ཐར་ཏེ་ཡོད་མཁན་ནི་ཞི་བའི་སྡུག་བསྔལ་ཡོད་མཁན་ནི་ནང་དེ་སྡུག་བསྔལ་ཚང་མ་མེད་མཁན་བཅོ་ཐུབ་པའི་མོལ་ལ་ནོག། དེ་སྐུ་མཇལ་བ་ཙམ་ཞིག་གིས་སྐུ་ཡིད་ལ་དྲན་པ་ཙམ་ཞིག་གིས་ཁོ་རང་དེ་ན་སྡུག་བསྔལ་ཚང་མ་མེད་མཁན་བཅོ་ཐུབ་ཅེས་ཅན་ནི་རང་བཞིན་ཅན་ཡོད་མོལ་ལ་ནོག། གསུངས་པ་སང་ནི་སྐྱབས་མཆོག་མ་ལུས་འདུས་པའི་བདག་ཉིད་དུ་གསུངས་པ་མཛད་དེ་འདུག་པ། ད་སྡུག་བསྔལ་ཚང་མ་མེད་མཁན་བཅོ་ཐུབ་ཅེས་ཅན། སྡུག་བསྔལ་བོ་ཡོད་པ་ཙམ་ཞིག་མིན་པ་སྡུག་བསྔལ་བོ་སུས་མེད་མཁན་བཅོ་ཐུབ་བོ། དེ་སྐུ་དྲན་པ་ཙམ་ཞིག་གིས་མེད་མཁན་བཅོ་ཐུབ་བོ། དེ་བོ་གསུངས་པ་སང་ན་ད་ན་ང་དང་སྐྱབས་ཚང་མའི་ནང་ནས་ད་སྡུག་བསྔལ་ལས་སྐྱོབ་ཐུབ་མཁན་ནི་འཇིགས་པ་ཚང་མ་མེད་མཁན་བཅོ་ཐུབ་ཅེས་ཅན་ཡིན་མཁན་བེ་བཞག་སྟེ་སྐྱབས་ཚང་མའི་ནང་ནས་མཆོག་ཏུ་གྱུར་པའི་སྐྱབས་གྱུར་ཏེ་འདུག་ཞུ་ནོག་ད། ད་སྐྱབས་མཆོག་ཞུ་བ་ཅིག་ན་མཉམ་པོ་དག་ས་ང་དང་སྔགས་ཀྱི་ལུགས་ནང་བཞིན་ཞུ་བ་ཅིག་ནང་རིགས་ཀུན་ཁྱབ་བདག་རྒྱལ་བ་རྡོ་རྗེ་འཆང་ཞུས་ཏེ་ད་དེ་ཙོགས་པོ་ཅི་ཡ་ཞུ་ན་དེ་ན་སྐུ་ཁོ་རའི་ནང་ཅི་ཚང་མ་སྐྱབས་ཚང་མ་སྐྱབས་གནས་ཀུན་འདུས་ཀྱི་རང་བཞིན་ཅན་ཡིན་མོལ་ལ་ནོག་ད། སྐྱབས་མཆོག་ཏུ་གྱུར་པ་གྱུར་ཏེ་ཡོད་ཅི་ཡ་ཞུ་ན་ཀའོ་ང་དང་སངས་རྒྱས་ཚང་མའི་ཡོན་ཏན། ཆོས་ཚང་མའི་ཡོན་ཏན། དགེ་འདུན་ཚང་མའི་ཡོན་ཏན་དེ་ན་རང་ཚང་མའི་ནང་འདུས་ཏེ་ཡོད་མོལ་ལ་ནོག་ད། མ་ལུས་འདུས་པའི་བདག་ཉིད་ཅན། ཅི་ཡ་ཞུ་ན་ད་ན་རིགས་ཙམ་ཞིག་ང་དང་ད་སྐྱབས་བཅོལ་དགོས་ཤེས་ཅན་ནི་རིགས་ཅན་ཅིག་ཡོད་དེ་ཚང་མ་ཡོད་མཁན་ནི་ཡོན་ཏན་པོ་ཚང་མ་ད་ན་ཁོང་ང་ཚང་སྟེ་ཡོད་མོལ་ལ་ནོག། དེ་ཚང་མཁན་ནི་སྐུ་ག་སྐུ་ཡིན་ནོག། བླ་མ་རྡོ་རྗེ་འཆང་ཡབ་ཡུམ་མི་སྐུ་ཡིན་ནོག་མོལ་ལ་ནོག། གསུངས་པ་སང་རིགས་ཀུན་ཁྱབ་བདག་རྒྱལ་བ་རྡོ་རྗེ་འཆང་གསུང་བ་མཛད་མཁན་ཙོགས་ལ། འོ་དེ་ཟུག་ཡིན་མཁན་བེ་བཞག་སྟེ་ད་དེ་སྐུ་ག་ཙོགས་ཤིག་གྱུར་ཏེ་འདུག། སྐྱབས་ཚང་མའི་ནང་ནས་སྐྱབས་པའི་ཁོ་རང་མཐར་ཐུག་པའི་སྐྱབས་ཁོ་རང་གྱུར་ཏེ་འདུག་མོལ་ལ་ནོག་ད། ཡང་དེ་སྐྱབས་གནས་པོ་ལ་ཅི་ཚང་མ་ཁོ་རང་མ་ནས་མ་ཚང་མཁན་ཅིག་མ་ནས་མེད་པ་ཚང་མ་ཚང་སྟེ་ཡོད་མཁན་ཡིན་མཁན་བེ་བཞག་སྟེ། སྐྱབས་མཆོག་མ་ལུས་འདུས་པའི་བདག་ཉིད་ཡིན་མོལ་ལ་ནོག། ད་མ་ལུས་པ་འདུས་པའི་ཡོད་མཁན་ནི་རང་བཞིན་ཅན་ནི་སྐུ་ཞིག་གྱུར་ཏེ་ཡོད་མོལ་ལ་ནོག། འོ་དེ་སོང་པ་ས་ནི་ད་དེ་རིང་གི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།